ສະຫວັດດີຄ່ະພີ່ນ້ອງ ຍາມມື້ເຊົ້າສູ່ຜູ້ສູ່ຄົນເດີພີ່ນ້ອງ ສະຫວັດດີຊາວຢູທູບສູ່ຄົນທົ່ວໂລກທົ່ວໄທ. ມື້ນີ້ປ້າເດືອນມາຣີວິວຫຼຽນ 2 ບາດ ສະໄໝລັດຊະການທີ 9 ເນາະພີ່ນ້ອງເນາະ ສະໄໝລັດຊະການທີ 9 ຫຼຽນ 2 ບາດ ຕອນນັ້ນເພິ່ນເຮັດມາເປັນຫຼຽນສີເງິນກັບຫຼຽນສີທອງເນາະພີ່ນ້ອງເນາະ. ບັດທີນີ້ຫຼຽນ 2 ບາດຄືກັນກັບຫຼຽນບາດຫຼາຍ ເຂົາເຈົ້າກໍເລີຍໃຊ້ປາກກາເຄມີ ແມ່ຄ້າເລີຍໃຊ້ປາກກາເຄມີຂຽນໄວ້. ອັນນີ້ປ້າເດືອນເກັບຫຼຽນທີ່ເພິ່ນໃຊ້ແລ້ວເນາະພີ່ນ້ອງເນາະ ເອົາມາໃຫ້ພີ່ນ້ອງເຮົາເບິ່ງ. ກໍຊິມີ ພ.ສ. 48 49 50 ເນາະພີ່ນ້ອງເນາະ. ອັນນີ້ຫຼຽນນັ້ນປີ ພ.ສ. 50 ນີ້ 2550 ພີ່ນ້ອງ 2550 ກັບມີ ພ.ສ. ອັນນີ້ 2548 ແລ້ວກໍມີ ພ.ສ. 2549 ພີ່ນ້ອງ ມີ ພ.ສ. 2549 ນຳ. ນີ້ສະໄໝກ່ອນເພິ່ນຢ້ານຫຼົງ ເຂົາເຈົ້າເລີຍຂຽນເປັນ ໃຊ້ປາກກາເຄມີຂຽນວ່າ 2 ບາດ. ຫຼັງຈາກນັ້ນມາຜະລິດມາ ເພິ່ນກໍເລີຍເລີກ ເພິ່ນຍົກເລີກພີ່ນ້ອງ ເພິ່ນກໍເລີຍຍົກເລີກ ຍົກເລີກອັນການຜະລິດເນາະ ເພາະວ່າຜະລິດຫຼຽນ 2 ບາດມາ ມັນຄືຫຼຽນບາດຄັກຫຼາຍ ເຮັດໃຫ້ຄົນຫຼົງ. ນີ້ຂ້າງຫຼັງເປັນວັດທາດທອງເນາະພີ່ນ້ອງເນາະ. ຂອງປ້າເດືອນກໍມີອັນ 48 49 50 ອັນນີ້ປ້າເດືອນກໍເກັບໄວ້ໃນຖົງເນາະ ພ.ສ. 2548 ພີ່ນ້ອງ ເກັບໃສ່ຖົງໄວ້. ນີ້ປ້າເດືອນກໍເກັບໃສ່ຖົງໄວ້ ເງິນ 2 ບາດເນາະພີ່ນ້ອງ ເກັບໃສ່ຖົງໄວ້. ອັນນີ້ກໍເລີຍນຳອອກມາໃຫ້ພີ່ນ້ອງເຮົາເບິ່ງນຳ. ຂອງປ້າເດືອນກໍມີສາມ ພ.ສ. ເນາະ ພ.ສ. ອັນນີ້ປີ 2550 ນີ້ພີ່ນ້ອງ ປີ ພ.ສ. 2550. ໂຕໜັງສືມັນໜ້ອຍ ມອງບໍ່ຄ່ອຍເຫັນປານໃດພີ່ນ້ອງ ໂຕໜັງສືໜ້ອຍ ມອງບໍ່ຄ່ອຍເຫັນເນາະ. 2550 ພີ່ນ້ອງ ໂຕໜັງສືໜ້ອຍຫຼາຍ ປ້າເດືອນກໍມອງບໍ່ຄ່ອຍເຫັນ ຂະໜາດໃສ່ແວ່ນຕາຍັງບໍ່ຄ່ອຍຢາກເຫັນຢູ່ເດ້ພີ່ນ້ອງ ໃສ່ແວ່ນຕາຍັງບໍ່ຄ່ອຍຢາກເຫັນຢູ່. ເອົາມາໃຫ້ພີ່ນ້ອງເຮົາເບິ່ງນຳ. ນີ້ກໍຄືກັນ ນີ້ປີ ພ.ສ. 2550 ກໍຊິພໍມອງອອກຢູ່ເນາະພີ່ນ້ອງເນາະ. ອັນນີ້ກໍປີ ພ.ສ. ອັນນີ້ 49 ພີ່ນ້ອງ ມີ 49 ແລ້ວກໍ 48 ນຳເນາະ. 49 48 ພີ່ນ້ອງ ນຳມາໃຫ້ພີ່ນ້ອງເຮົາເບິ່ງ. ອັນນີ້ປ້າເດືອນກໍເກັບໄວ້ ເກັບໄວ້ເປັນທີ່ລະລຶກໃຫ້ລູກຫຼານເຮົາເບິ່ງໄປຂ້າງໜ້າ ຊິບໍ່ໄດ້ເບິ່ງແຕ່ໃນຮູບພາບ ຊິໄດ້ເບິ່ງຂອງຈິງເນາະ. ອັນນີ້ຄືຫຼຽນ 2 ບາດສີເງິນເດີພີ່ນ້ອງ ເພາະວ່າດຽວນີ້ເຂົາເຈົ້າຜະລິດໂລດ ສະໄໝຕັ້ງແຕ່ລັດຊະການທີ 9 ພຸ້ນນະ. ຕອນນີ້ກໍມີລັດຊະການໃໝ່ແລ້ວເນາະພີ່ນ້ອງ ເພາະວ່າລັດຊະການທີ 9 ເພິ່ນບໍ່ຜະລິດອີກແລ້ວ. ບັດນີ້ກໍມີຕັ້ງແຕ່ລັດຊະການໃໝ່ເຂົ້າມາ ເຮົາກໍເລີຍເຊົາໃຊ້ແລ້ວເນາະພີ່ນ້ອງ. ຂອງເກົ່າເພິ່ນກໍຊິເກັບເຂົ້າຄັງເບິດ. ຄັນຜູ້ໃດມີກໍເກັບໄວ້ເດີ ໄວ້ໃຫ້ລູກໃຫ້ຫຼານເຮົາເບິ່ງໄປຂ້າງໜ້າ ເພາະວ່າຕໍ່ໄປຂ້າງໜ້າກໍຫາຍາກແລ້ວ ບໍ່ມີແລ້ວດອກພີ່ນ້ອງ. ຕັ້ງແຕ່ຜ່ານສາຍຫູສາຍຕາກໍມີຍາກແລ້ວລະ ຄູ່ມື້ນີ້ ຫາຍາກແລ້ວ ບໍ່ວ່າ ພ.ສ. ໃດກໍຫາຍາກແລ້ວ ຂອງລັດຊະການທີ 9 ເນາະພີ່ນ້ອງເນາະ ຫາຍາກ ບໍ່ຄ່ອຍມີ. ຕໍ່ໄປຂ້າງໜ້າຊິໄດ້ເຫັນແຕ່ໃນຮູບພາບລະ ຄັນເຮົາບໍ່ເກັບໄວ້ເນາະພີ່ນ້ອງ ຫາຍາກແລ້ວ. ປ້າເດືອນກະ ບັດນີ້ຫຼຽນຊິຂຶ້ນມາໃໝ່ກະຊິຫຼຽນນັ້ນ ຫຼຽນພະລາຊິນີເດ້ພີ່ນ້ອງ ເພາະວ່າເພິ່ນນັ້ນ ອັນນັ້ນເນາະ ເພິ່ນສະຫວັນນະຄົດແລ້ວ. ໂອ້ຍ ພາສາອັນນັ້ນ ປ້າເດືອນກໍບໍ່ຄ່ອຍເກັ່ງເນາະ ປ້າເດືອນກໍຂໍສະແດງຄວາມ ຂໍຖວາຍຄວາມອາໄລ ແລະ ນ້ອມສົ່ງສູ່ສະຫວັນຄາໄລເນາະພີ່ນ້ອງ ສະຖິດໃນດວງໃຈໄທທົ່ວນິລັນ. ເພາະວ່າເວົ້າລາຊາສັບກໍບໍ່ເປັນ ປ້າເດືອນກໍອ່ານຕາມທີ່ເຂົາເຈົ້າຂຽນມາເນາະພີ່ນ້ອງເນາະ ຂໍໂທດຂໍອະໄພຫຼາຍໆເດີ ເພາະວ່າປ້າເດືອນກໍບໍ່ເກັ່ງຄຳລາຊາສັບ. ເພາະວ່າເຮົາໄດ້ສູນເສຍແມ່ຂອງແຜ່ນດິນໄປເນາະພີ່ນ້ອງເນາະ. ຜູ້ຂ້າກໍຂໍຖວາຍຄວາມໄວ້ອາໄລ ແລະ ນ້ອມສົ່ງສະເດັດສູ່ສະຫວັນຄາໄລເນາະພີ່ນ້ອງ. ສະຖິດໃນດວງໃຈຄົນໄທທົ່ວນິລັນ. ຂອບຄຸນທຸກໄລ ທຸກເລີບ ທຸກກຳລັງແຮງໃຈ ທຸກການຕິດຕາມ ທຸກໄລ ທຸກແຊເດີພີ່ນ້ອງ. ຝາກບ້ານປ້າດວງສອງ ດວງເດືອນ 49 ສີ່ຄັນຫາມ ສາມກ້ອນເສົາ ກ້າວໜ້າກ້າວຫຼັງ. ຂໍໃຫ້ມີແຕ່ຄວາມສຸກຄວາມຈະເລີນ ເຮັງໆ ປັງໆ ລວຍໆ ສູ່ຜູ້ສູ່ຄົນ ທຸກຢ່າຜ່ານ ມານຢ່າພໍ້ ເຈີແຕ່ສິ່ງດີໆເຂົ້າມາໃນຊີວິດ, ຄິດສິ່ງໃດກໍໃຫ້ໄດ້ສົມຄວາມມຸ່ງມາດປາດຖະໜາ, ໂຊກດີມີໄຊຕະຫຼອດໄປ, ສຸຂະພາບແຂງແຮງສູ່ຄົນເທິງຄອບຄົວ. ອັນນີ້ປ້າເດືອນກະເອົາຫຼຽນ 2 ບາດ ລັດຊະການທີ 9 ມາໃຫ້ເບິ່ງເນາະພີ່ນ້ອງເນາະ ເພາະວ່າປ້າເດືອນກໍເກັບໄວ້ແດ່ຢູ່. ອັນນີ້ປ້າເດືອນນຳມາໃຫ້ເບິ່ງເປັນບາງສ່ວນພີ່ນ້ອງ. ນີ້ປ້າເດືອນເກັບໄວ້ ໃສ່ຈັ່ງຊີ້ໄວ້ເອົາ. ອັນຫາຫຼັງ ອັນນັ້ນ ພ.ສ. ກໍແຍກອອກເນາະພີ່ນ້ອງເນາະ. ກໍມີ ພ.ສ. ມີສາມ ພ.ສ. ຢູ່ພີ່ນ້ອງ. ແຕ່ວ່າປ້າເດືອນບໍ່ຊື້ບໍ່ຂາຍດອກ ເພາະວ່າປ້າເດືອນມັກສະສົມຊື່ໆ ກໍບໍ່ໄດ້ມີຄົບສູ່ອັນ ຫຼຽນສູ່ອັນປານໃດດອກ. ແຕ່ວ່າຫຼຽນ 2 ບາດນີ້ ປ້າເດືອນມີຢູ່ສາມ ພ.ສ. ເນາະ ພ.ສ. 48 49 50 ພ.ສ. 50 ປ້າເດືອນກໍມີຢູ່ເນາະພີ່ນ້ອງ. ນີ້ປ້າເດືອນເອົາມາໃຫ້ເບິ່ງ ປ້າເດືອນກໍແຍກເປັນໝວດເປັນໝູ່ໄວ້. ຄລິບນີ້ກໍຊິຂໍຈົບໄວ້ສ່ຳນີ້ກ່ອນເດີພີ່ນ້ອງ ເອົາໄວ້ຕິດຕາມຄລິບໜ້າ. ຕິຊົມໄດ້ຕາມໃຈຊອບ. ຂອບຄຸນທຸກໄລ ທຸກເລີບ ທຸກກຳລັງແຮງໃຈ ທຸກການຕິດຕາມ ທຸກໄລ ທຸກແຊ. ຝາກບ້ານປ້າດວງສອງ ດວງເດືອນ 49 ສີ່ຄັນຫາມ ສາມກ້ອນເສົາ ກ້າວໜ້າກ້າວຫຼັງ ກັບດວງເດືອນ M4 ເລກ 4 ກັບເລກ 9 ນຳໂຊກເນາະພີ່ນ້ອງ ເພາະເປັນເລກມົງຄົນຂອງປ້າເດືອນເຮັດປະຈຳຊ່ອງ. ຂອບຄຸນຫຼາຍໆເດີ ໄວ້ພໍ້ກັນຄລິບໜ້າ. ຄລິບນີ້ກໍສະຫວັດດີຄ່ະ. Thank you so much for watching.